ຄົນເຮົາຕ່າງຄວາມຄິດ ຕ່າງຄຳເວົ້າ ຕ່າງຄຳວ່າເນາະພີ່ນ້ອງ. ແຕ່ບາງຄົນເພິ່ນກໍຊິຄິດວ່າ ເຮົາມີຄວາມຄິດຄືຈັ່ງເພິ່ນນັ້ນແໝ. ເປັນຫຍັງຂ້ອຍຄືໄດ້ວ່າຈັ່ງຊີ້ວະຕິ? ຂ້ອຍຊິເວົ້າສູ່ຟັງເດີພີ່ນ້ອງ. ບາງຄົນເພິ່ນກໍບໍ່ຮູ້ເນາະວ່າຄວາມຄິດຂອງເຮົາຄິດແບບໃດ, ຄິດອີ່ຫຍັງຢູ່ ນະຂະນະຕອນນີ້. ແຕ່ບາງຄົນເພິ່ນກໍຊິຄິດໄປວ່າ ມະໂນຄິດໄປວ່າ ເຮົາຊິມີຄວາມຄິດຄືຈັ່ງເພິ່ນອີ່ຫຍັງປະມານນີ້ນັ້ນນາ. ທີ່ຈິງແລ້ວຂ້ອຍຊິເວົ້າສູ່ຟັງເດີພີ່ນ້ອງ, ຄວາມຄິດຄວາມອ່ານຂອງແຕ່ລະຄົນມັນກໍບໍ່ຄືກັນ. ຂ້ອຍບໍ່ເຄີຍທະເຍີທະຍານນຳຜູ້ໃດທັງສິ້ນທັງປວງ. ຄົນທີ່ເພິ່ນມີ ເຮົາກໍເຫັນວ່າເພິ່ນມີກໍແມ່ນຢູ່ດອກ, ແຕ່ຂ້ອຍບໍ່ເຄີຍຄິດຈັກເທື່ອວ່າຂ້ອຍຊິໄປບືນນຳຄົນລວຍ. ເພາະວ່າຫຍັງວະຕິ? ຄວາມຄິດຂອງຂ້ອຍບໍ່ໄດ້ຄິດມາໃນສະໝອງຂ້ອຍແມ້ແຕ່ໜ້ອຍດຽວ, ເພາະວ່າຂ້ອຍເປັນຄົນຟັງທຳມະທຳໂມຕົວະພີ່ນ້ອງ. ອີ່ຫຍັງຄືໃຫ້ຂ້ອຍຄິດແບບນີ້ວະຕິ? ຂ້ອຍຊິຄິດເຮັດຫຍັງ? ເພິ່ນລວຍໄດ້ ເພິ່ນກໍບໍ່ໄດ້ເອົາເງິນມາໃຫ້ເຮົາໃຊ້. ຂ້ອຍຢູ່ແບບນີ້ຂ້ອຍກໍມີຄວາມສຸກດີ, ເຖິງວ່າຂ້ອຍຊິບໍ່ລວຍ ແຕ່ຂ້ອຍກໍມີຄວາມສຸກດີ. ເປັນຫຍັງຄືວ່າຂ້ອຍມີຄວາມສຸກວະຕິ? ຂ້ອຍຢູ່ໃນຄອບຄົວມິນິມິນິ, ຄອບຄົວຂ້ອຍກໍມີສາມີ ແລ້ວກໍມີລູກສອງຄົນ, ເປັນຄອບຄົວທີ່ອົບອຸ່ນ ແຕ່ວ່າບໍ່ລວຍ. ແຕ່ຂ້ອຍບໍ່ເຄີຍອິດສາຄົນທີ່ຂ້ອຍລວຍກວ່າຂ້ອຍແມ້ແຕ່ໜ້ອຍດຽວ. ເປັນຫຍັງຂ້ອຍຄືຄິດແບບນີ້ວະຕິ? ເພາະວ່າຂ້ອຍຢູ່ຈັ່ງຊີ້ຂ້ອຍກໍມີຄວາມສຸກ. ສຸກອີ່ຫຍັງວະຕິ? ສຸກທີ່ມີລູກດີໆ, ມີສາມີທີ່ດີ, ມີຫຍັງກໍຄ່ອຍເວົ້າຄ່ອຍຈາກັນ, ບໍ່ທະເລາະກັນ. ຊີວິດຄົນເຮົາມີສ່ຳນີ້ຖືວ່າສຸດຍອດ. ແຕ່ບາງຄົນທີ່ເພິ່ນລວຍໆ ກໍທະເຍີທະຍານ ຢາກລວຍກວ່າເກົ່າ, ເພິ່ນກໍເປັນທຸກ. ແຕ່ສຳລັບຂ້ອຍບໍ່ເປັນຄົນບໍ່ມີ, ຂ້ອຍຢູ່ຈັ່ງຊີ້ແສນຊິມີຄວາມສຸກ, ເພາະວ່າຂ້ອຍບໍ່ໄດ້ທະເຍີທະຍານນຳຄົນລວຍ. ຄຳວ່າລວຍບໍ່ໄດ້ມາຢູ່ໃນສະໝອງຂ້ອຍແມ້ແຕ່ໜ້ອຍດຽວ. ເພາະວ່າຫຍັງບາດຕິ? ເຮົາຢາກລວຍຢູ່, ເຮົາກໍບໍ່ລວຍ. ມິສະນັ້ນຂ້ອຍເລີຍບໍ່ເຄີຍຄິດວ່າຂ້ອຍຢາກລວຍ. ພໍ່ແມ່ໃຫ້ຂ້ອຍມາສ່ຳນີ້, ມີສ່ຳນີ້, ຂ້ອຍກໍພໍໃຈໃນສິ່ງທີ່ຂ້ອຍມີ, ພໍໃຈໃນສິ່ງທີ່ຂ້ອຍເປັນ. ນັ້ນລະມັນຄືຄວາມສຸກ. ເພາະວ່າຂ້ອຍກໍພໍໃຈໃນສິ່ງທີ່ຂ້ອຍເປັນ ນະຂະນະຕອນນີ້. ຜູ້ໃດເພິ່ນຊິລວຍ ໃຫ້ເພິ່ນລວຍໄປ, ຂ້ອຍບໍ່ເຄີຍອິດສາແມ້ແຕ່ໜ້ອຍດຽວ.